ຈ່າຍຄ່າຫົວອາຫານ ມັນບໍ່ຫຼາຍໂຕ ເພາະວ່າ ບໍ່ໄດ້ຂຸນ ຂຸນແຕ່ລູກງົວເຈົ້າຂອງຫັ້ນນະ ມັນອອກບໍ່ໄດ້ພ້ອມກັນ. ໂຕ 11 ໂຕເນາະ 4,600,000 ນະ ປະມານ 6000 ນີ້ເນາະ ປະມານ 6000 ໜ້ອຍໆ ປະມານນີ້ 4,600,000. 4 ລ້ານຄືຫຼາຍເນາະພີ່ນ້ອງ ທີ່ຈິງນະ 4 ລ້ານກີບຈ້າ ບໍ່ແມ່ນ 4 ລ້ານບາດ ຈະຄືຫຼາຍຫຼາຍເນາະ. ເອີ. ແຕ່ລະເດືອນກໍຊິປະມານນີ້ລະ ປີນີ້ບໍ່ໄດ້ຂຸນໝູຫຼາຍເນາະ ບໍ່ຄືປີແລ້ວ ມີແຕ່ຂາຍລູກມັນເອົາເລີຍ. ຍັງ 20,000 ເລີຍ ຍັງ 20,000 ເລີຍ 4,620,000. ຫົວອາຫານເຕັມຢູ່ພີ່ນ້ອງ ມາຂຶ້ນຫົວອາຫານບ່ອນເກົ່າເນາະ ຮ້ານປະຈຳບໍ່ອອຍກໍວ່າໄດ້ພີ່ນ້ອງ ມີແຕ່ມາຊື້ຢູ່ນຳລາວນີ້ແຫຼະ ຂຸນໝູແຕ່ລະລອບກໍມີແຕ່ມາຊື້ຢູ່ນີ້ ມາຂຶ້ນສອບລະ 330,000 ເບີ 2 ເລີຍ ເບີ 2 ເບີ 3 ນະ ສອບເທົ່າໃດກໍອ້າຍ? 290,000 ດຽວນີ້ນະ ເອົາລົງລະ ຕະກີ້ບອຍຊື້ເບີ 3 290,000. ຄົບລະ. ມາຊື້ແພມເພີດໃຫ້ອາລິດ ອາລິດໃສ່ດູດູເລີບ. ອັນນີ້ເປັນເບີ L ອາລິດໃສ່ເບີ L ພີ່ນ້ອງ. ເອົາສີ່ອັນ ພໍດີກຸ້ມເດືອນໜຶ່ງ ສີ່ອັນ. ອັນນີ້ຊິແພງກວ່າ ແຕ່ວ່ານຸ້ມ. ເອົາສີ່ຫຼືສາມວະ? ອັນນີ້ເລີ່ມເປັນກະໂຕແມ. ເອົາສາມກ່ອນ ຢ້ານໄດ້ປ່ຽນ ຊື້ມາຫຼາຍ ຢ້ານໄດ້ໃສ່ແບບ XL ເນາະ. ມາແລ້ວ ແລ້ວ ປາດ ຊື້ມາສາມຖົງ ເບິດເດືອນແລ້ວພີ່ນ້ອງເອີຍ ເລີ່ມຕົ້ນເດືອນໃໝ່ນີ້. ຊື້ຫຍັງມາອີກອັນນັ້ນນະ? ບໍ່ ໃນມືນັ້ນ ຈຸກນົມ ຍັງຈຸກ ຊື້ເມືອມັນກໍໄດ້ສອງອັນ ເປັນເບີ M ໃກ້ຊິໄດ້ເອົາອອກຈຸກແລ້ວລະ ເອົາອອກກ່ອນ 2 ປີພີ່ນ້ອງ. ເບິດເດືອນມາກໍມີແຕ່ລາຍຈ່າຍຂ້ອຍນະ ຍັງນົມບໍ່ໄດ້ຊື້ ຄົນມີຄ່າ ນົມຍັງຢູ່ ເອີ້ນວ່າຄົນມີຄ່າ ແພມເພີດອາລິດຈ້າ ຄ່ານົມແຄບແພມເພີດ ຄ່າໝູແດ່ພີ່ນ້ອງ ຊື້ຫົວອາຫານໝູແດ່ ຄ່າລູກແດ່ ລູກຫຼາຍຂະໜາດນີ້ ຢ່າພາວຕາຍພາວໄຂ້ເດ້ ຫ້າມເຈັບຫ້າມປ່ວຍ ລູກຫຼາຍ ໄປ ໄປ ພາກັນມາແວະເບິ່ງເຫຼັກພີ່ນ້ອງ ມາຊື້ເຫຼັກເນາະ. ມັນມີຫຼາຍຂະໜາດເນາະ ແຕ່ວ່າເຮົາບໍ່ໄດ້ເອົາເປັນເສົາກົມ. ຂ້ອຍຊິເມືອເຮັດຕູບພີ່ນ້ອງ ໃຫ້ພໍ່ໃຫຍ່ເລີນເຮັດຕູບໃຫ້ຢູ່ສວນເນາະ. ເສົາມັນເອົາ ສາວລອຍເອົາເຫຼັກແບບນີ້ ເຫຼັກຫຼ່ຽມ ແລ້ວກໍຊິຊື້ສີເມືອທາເນາະ ໃຫ້ເຂົາເຈົ້າມາສົ່ງໃຫ້. ແຜ່ນນັ້ນນະຢູ່ອ້າຍ ແຜ່ນທີ່ເຮົາເປັນສີ່ຫຼ່ຽມ ເຂົາເອີ້ນຫຍັງ ຈະເປັນຕີນຢຽບນັອດ. ເຫຼັກມີຫຼາຍຫຼາຍພີ່ນ້ອງເນາະ ຄຸມື້ນີ້ໂຮງງານສັງກະສີ ໂຮງງານເຫຼັກນີ້ຫຼາຍພີ່ນ້ອງ ເພາະວ່າບ້ານສາວລອຍນະມາເຮັດງານຢູ່ໃນນີ້ ເຂົາເຈົ້າກໍເລີຍຊິມາສົ່ງໃຫ້. ເປັນຮ້ານຂອງຫວຽດນາມພີ່ນ້ອງ ເຫຼັກນີ້ມັນບໍ່ແມ່ນຂອງໄທເດ້ ເປັນຂອງຫວຽດນາມ ແຕ່ມັນກະໃຊ້ດີເນາະ ແບບວ່າຂາຍດີນະ ລາຄາມັນກະແບບບໍ່ສູງແຮງ ພໍໄປພໍມາ. 50 ບາດ. ເອົາຈັກອັນ? ມີຈັກເສົາ? ເສົານະ. ເອີ ມີແຕ່ແບບນີ້ບໍ? ມັນຊິມີຄືຕີນຄົນນະ ແບບໜຶ່ງອະ ມີບໍ? ເປັນແບບໃດ? ມັນຄ້າຍຄືຕີນຄົນນີ້ອອກມາ. ໂອ້ຍ ມີແຕ່ແບບນີ້ນະ. ເອີ ມີນັອດຈັບສີ່ໂຕ. ນັອດຈັບສີ່ໂຕ. ເອົາຈັກອັນອັນນີ້? ຈັກເສົາ? ເສົາຈັກເສົາບໍ? ສີ່ເສົາບໍ? ຫົກເສົາບໍ? ຫົກເສົາ ຫົກເສົາ. ເອົາຫົກອັນ. ຫົກອັນ. ບໍ່ໄດ້ຫຼຸດບໍ່? ຫຼຸດໃຫ້ ຫຼຸດໃຫ້ ຫຼຸດໃຫ້. ຈ່າຍຄ່າເຫຼັກກ່ອນພີ່ນ້ອງ ຍັງແຕ່ສັງກະສີ ດຽວຖ້າເຮັດແລ້ວພຸ້ນນະ. ບໍ່ໄດ້ຫຼຸດໃຫ້ເຮົາບໍ່? ຫຼຸດລະບໍ່ນີ້? ຫຼຸດໃຫ້ແລ້ວນະ. ລວມແລ້ວເທົ່າໃດເຮີ້ຍ? 3,900. 3,900 ອໍ. ອັນລະ 300 ເນາະ. 300. 2,100. 2,110 ບາດ. ເສັ້ນລະ 500. ເອີ ອັນນີ້ສາມເສັ້ນ. ມັນມີເຫຼັກໃຫຍ່ກັບເຫຼັກນ້ອຍພີ່ນ້ອງ ເຫຼັກໃຫຍ່ນະອັນ 500 ອັນນີ້ຕີນຈັບຂາມັນ 50 ບາດ ນີ້ 3,900 ຄ່າເຫຼັກ. ໂອເຄ ສະເພາະເຫຼັກ. ໂອ້ ພໍດີເດັກໆມາພໍດີພີ່ນ້ອງ ເດັກໆມາແຕ່ຫຼິ້ນ ພໍດີເລີຍໂຊດາ. ໂອ້ ບໍ່ຍາກນະເນາະ ເຮົາເນາະ ບັດນີ້ເນາະ. ເອີ ຄົນລົງ ຄົນລົງ ໄປເຕະຕໍ່. ໂອ້ ອັນນີ້ເອົາໄວ້ນຳຫຼັງຄັບ. ເອີ ມີອັນນັ້ນເດ້ນີ້ ອັນນີ້ມັນແມ່ຕັ້ງທ້ອງນະ. ເຮັດໃສ່ ດຽວຊິຊື້ຂະໜົມແຮັກໃຫ້ຜູ້ລະກ້ອນ. ຮະ? ໂຕນີ້ ໂຕນີ້ ເອົາໄວ້ນຳຫຼັງໂຕນີ້. ເອີ ດຶງອອກມາກ່ອນກໍໄດ້. ເອີ ໂອເຄ ພໍດີໄວລຸ້ນມາພີ່ນ້ອງ ມາຫຼິ້ນ ກໍເລີຍຫາແດ່ຈັກບາດ. ແລ້ວແຫຼະ ມັນຄືເບິດໄວ. ດຽວໄປແກ່ມາອີກກ່ອນ ມັນເບິດໄວໂພດ. ເບິດໄວໂພດເນາະ ໂຊດາ. ຕັ້ງໄວ້ເລີຍ ຄັນມັນບໍ່ເບິດກະພໍດີເຕັມຄອກພີ່ນ້ອງ. ຫົວຫານລຽງໄວ້ຊ້າຍເລີຍ ເບີ 2 ເນາະ. ບອຍໃຊ້ແຕ່ເບທາໂກພີ່ນ້ອງ ບໍລິສັດເບທາໂກລາວເນາະ ລາວນຳເຂົ້າພີ່ນ້ອງ. ນີ້ມາຕັ້ງບໍລິສັດຢູ່ລາວເນາະ ທີ່ຈິງນະເປັນຂອງໄທ ແຕ່ວ່າມາເປີດບໍລິສັດຢູ່ລາວພີ່ນ້ອງ ມາຜະລິດຢູ່ລາວເນາະ ຜະລິດ ແລະ ຈຳໜ່າຍໂດຍບໍລິສັດເບທາໂກເນາະ ຂອງລາວ ອາຫານສັດ. ສອບໜຶ່ງ 330,000 ເນາະ ປະມານ 500 ນີ້ນະພີ່ນ້ອງເນາະ ປະມານ 500 ບາດເນາະ ສອບໜຶ່ງ ເບີ 2 52. ສອບນີ້ 300,000 ປະມານ 450 ບາດ 470 ບາດ ສອບແມ່ລ້ຽງລູກເນາະ. ນີ້ແຫຼະ ພໍດີເຕັມຮ້ານເລີຍ ບອຍໄວ້ ບໍ່ມີບ່ອນໄວ້ຫ້ຳພີ່ນ້ອງ. ບັດນີ້ຊິໄດ້ເຮັດບ່ອນໄວ້ຫ້ຳໃໝ່ທາງຂ້າງພຸ້ນລະ ພໍໄດ້ໄວ້ຫ້ຳຫັ້ນນະ ແບບວ່າເຮົາບໍ່ມີບ່ອນໄວ້ຫ້ຳນະຍາກພີ່ນ້ອງ. ໝູກໍກິນດີແທ້ແອວ. ແມ່ນີ້ນະ ຫາກັບເອົາລູກອອກນົມເນາະ ຢູ່ໃນລະຫວ່າງຂຸນໃຫ້ອ້ວນ ອ້ວນແລ້ວກໍລໍເພິ່ນຕິດສັດເນາະ ລໍໄປສົມ. ພໍອ້ວນໄດ້ ຈ່ອຍໂພດກໍສົມບໍ່ຕິດພີ່ນ້ອງ ອ້ວນໂພດກໍສົມບໍ່ຕິດເນາະ. ຕ້ອງໃຫ້ຢູ່ລະຫວ່າງກາງແມ່ພັນ ຍາກແນວນີ້ແຫຼະ. ຖ້າເກີດວ່າອ້ວນໂພດກໍບໍ່ຕິດ ຈ່ອຍໂພດກໍບໍ່ຕິດເນາະ. ຕ້ອງໃຫ້ນ້ຳໜັກພໍດີ ຫຸ່ນພໍດີ ຈັ່ງໄປສົມຕິດ. ອັນນີ້ລໍລະຫວ່າງສົມພີ່ນ້ອງ ລໍຍັງຂຸນໃຫ້ອ້ວນອີກກວ່ານີ້ໜ້ອຍໜຶ່ງເນາະ ຈັ່ງຊິເອົາໄປສົມ. ອັນນີ້ນະ ລໍຂຶ້ນອີກລອບ ບອຍສີດຢາປົວ ລອບນີ້ ລໍເພິ່ນເອົາໄປສົມອີກ. ອັນນີ້ກໍບໍ່ຕິດ ໝູແຕ່ແທ້ງລູກ ຄັນໄດ້ແທ້ງລູກນີ້ຕິດຍາກເນາະ. ຊຸມນີ້ພີ່ນ້ອງງາມ ຮູ້ໆເດ້ ມີແຕ່ກ້າມເປັນມັດໆເລີຍ. ວົງແຂນກ້າມເປັນມັດໆ ສະເໝີກັນປຽດ ຫຼັງຈົນເປັນແປ້ນ ຂຸນຢ່າງດີ. ລອບນີ້ໄມ່ມີຕົວໄຫນເຈັບທ້ອງຈ້າ ເພາະວ່າດູແລດີ. ຖ້າດູແລໄມ່ດີກໍຄືຈະເຈັບທ້ອງຈວກໆ. ເຈັດໂຕພີ່ນ້ອງ ສະຫຼຸບໄດ້ຂຸນເອງເນາະ ໝູສອງສາຍ ລູກແມ່ພັນພໍ່ພັນສອງສາຍ ສົມກັບພໍ່ລັອກ ກໍເລີຍກ້າມກັບກົ້ນເປັນແນວນີ້ພີ່ນ້ອງ. ພໍ່ລັອກກໍຊິກົ້ນໂຕ້ນ ກ້າມໃຫຍ່ເນາະ ຮຶກ ແບບຊົງດຽວກັນກັບພໍ່ເລີຍ. ພັນຫູຕູບພີ່ນ້ອງ ແລນເລດ ອອກແລນເລດເນາະ. ສ່ວນຫຼາຍມີແຕ່ບ້ານເຮົາກໍແລນເວດ ແລນເລດປະສົມລາດໄວ ບາງເທື່ອກໍເນາະ. ຄັນແລນເລດ ແລນເລດ 100 ນີ້ ແລນເລດແທ້ໆນີ້ ມັນຊິຫູຕູບໃຫຍ່ກວ່ານີ້ເນາະ. ມັນຊິຕູບແບບຫູໃຫຍ່ເຄັ່ງໆເລີຍນະ ຢ່າຄືຫູຊ້າງເນາະ. ອັນນີ້ມັນຍັງບໍ່ໄດ້ວ່າແລນເລດແບບ 100 ເນາະ ມັນຍັງປະສົມຢູ່. ຄັນແລນເລດປະສົມກັນນີ້ມັນຊິຮູ້ ໝູຊິຮູ້ ບໍ່ແຮເນາະ. ເດັກໆມາຊ່ອຍພີ່ນ້ອງເນາະ ຄັນແມ່ນເດັກໆບໍ່ມາຊ່ອຍກໍຫາມຈົນເມື່ອຍພຸ້ນແຫຼະ ຈັ່ງຊິແລ້ວ ມືດພຸ້ນແຫຼະ. ເດັກໆມາຊວນໄປເຕະຕະກໍ້ຢູ່ຖຽງຊີມອນ ເພິ່ນມາຊວນບອຍນີ້ແຫຼະ ແລະບອຍວ່າ ຫາມຫົວອາຫານໝູແລ້ວກ່ອນຈັ່ງຊິໄປ ວ່າເຕະກ່ອນໂລດ ເຕະຖ້າ ເພິ່ນວ່າ ບໍ່ ເພິ່ນວ່າ ດຽວຊຸມເຮົາຊິມາຂົນຊ່ອຍ ແລ້ວເຈົ້າໄປເຕະເດີ ເພິ່ນວ່າ. ໂອ້ຍ ເດັກໆຢ້ານແຕ່ບໍ່ໄດ້ໄປເຕະຕໍ່ນຳ ຈົນມາຫາມຫົວອາຫານຊ່ອຍ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ສ່ວນໝູນ້ອຍທາງພຸ້ນກໍປະມານມື້ສອງມື້ນີ້ແຫຼະ ຈັ່ງຊິໃຫ້ເຂົາເຈົ້າມາເອົາເນາະ ຈັ່ງຊິຂາຍ. ໄປແລ້ວ ສະບາຍດີ. ນີ້ລະພີ່ນ້ອງ ຊີວິດບອຍແຕ່ລະວັນກະວຸ່ນໆຢູ່ກັບໝູສ່ວນຫຼາຍເນາະ ບໍ່ຄ່ອຍໄດ້ຢູ່ບ້ານກັບລູກດອກ. ສ່ວນຫຼາຍນະ ເຊົ້າ ທ່ຽງ ແລງ ເກືອໝູເນາະ ແລ້ວກະມີວຽກ ມື້ອື່ນນີ້ກະຊິໄປຊື້ຮຳຕໍ່ອີກເນາະ. ສິ້ນເດືອນມານີ້ມີແຕ່ຄ່າພີ່ນ້ອງ. ຊີວິດນີ້ເກີດມານີ້ເປັນຄົນໂຄດມີຄ່າເລີຍເນາະ ຄ່ານັ້ນຄ່ານີ້. ໄປພີ່ນ້ອງເນາະ ສູ້ກັນຕໍ່ເນາະ. ຈັ່ງໃດກໍຝາກເບິ່ງຄລິບເປັນກຳລັງໃຈໃຫ້ບອຍແດ່ເດີເນາະພີ່ນ້ອງເນາະ. ສູ້ໆ.